ཡ་དེ་ནས་སྔན་མ་སེང་གེ་ལ་གུན་ན་ཁ་འཕང་མཁན་ནང་ད་ཁ་མ་འཕང་ཟེར་མཁན་ནང་དེ་ཁ་འཕང་ཟེར་སླེབས་སེ་ནོག། ཡིན་ནང་ད་འདི་འགྲུལ་བིང་ནང་ལིང་ཤེད་བར་ཡང་བར་མི་ལ་གུན་ནི་ཀ་ཁ་འཕང་དགོས་ཤེས་ཡིན་ནོག་མེན་ནོག། དེ་སྐོར་ལ་ཙ་པིག་ཞིག་ཉེ་རང་མོལ་ན། དོ་ཏན་ཏན་བྲིས་ལེ་མར་ཡག་དེ་ཅི་བ་ལིང་ཤེད་པའི་བ་ལང་ཏུ་རོའང་ཁྱེར་ཆ་ནོག། ཡ་འགྲུལ་བིང་སྤང་ལིང་ཤེད་ལ་འོང་ཆ་ནོག། དེ་ཡ་ཕྲུ་གུ་ང་ཅག་སློབ་ཕྲུག་གུན་ནི་དགེ་རྒན་འདི་ས་མ་འདི་ཁྱེར་རེ་འགྲོ་ཡོང་འགྲོ་ཁྱེར་རེ་འགྲོ་དེ་ཕི་ཡ། དེ་ནས་ང་ཏང་འགོ་པ་མེན་པར་གུན་ནི་ཀུ་ཅོ་ས་ལེ་དེ་ཁ་འཕང་དགོས་ཤ་ནོག། དེ་མལ་བ་ས་དག་ས་བྲག་ཞིག་སེ་ཀྱག་པ་ད་བྲག་ལོག་ཏོ་ལོག་སེ་ས་ལོག་སེ་དེ་གུན་དེ་ནས་ས་ད་དག་ས་ས་སྟིང་ཆ་ད་ན་འཇག་ན་ཕར་ན་དག་ས་ཁྲི་ཀེ་ད་ཐོབ་སེ་ནོག། འདུག་ན་དུས་དུས་སེ་མགྱོགས་པ་སྒྲུབ་ཆ་སེ་ག་ཟུག་ཞིག་གི་ཉེ་རང་ཐུགས་བསམ་ཅིན་ད་དེ་གུན་མགྱོགས་པ་སྒྲུབ་དགོས་ཤེས་ཡིན་ནོག་མེན་ནོག། གཞན་ཡུལ་གུན་ན་སྤེ་སེ། ང་ཏང་ནི་དེ་སྟེང་ཟ་ན་དེ་ང་ཏང་བར་མི་ལ་ཧྲག་པ་ཕོ་ལོང་ཚོགས་པ། ཧྲག་པ་ཕོ་ལོང་ཚོགས་ལ་ཕི་ལིང་ང་ཏང་ཅོ་གོ་ཤེས་པོ་ཏིང་གོ་ཤེས་པོ་མ་ཟ་རུ་ར་འདུག་ཡ། དེ་ནས་ང་ཏང་ག་རི་འགྲུལ་ལེན་ཟིག་དེ་ཡང་རྫ་ཁ་མང་པོ་དེ་ནོག་པ། ཨོ། ཙ་པིག་དེ་ཡང་ང་ཏང་ཨ་ཟུག་དཀའ་ངལ་ཅི་ཡང་སྐྱོད་དེ་ནི་ཆ་གོ་ཡ་ལེ། དེ་ནས་སིང་གེ་ལ་ཟེར་རེ་དེ་ནས་བར་མི་ལ་ཟེར་ཁ་ཕྱག་ཆ་པོ་ང་ཏང་ནག་ས་ག་རེ་ག་ཟུག་ཅིག་ན་ཡུལ་པ་སི་མ་སྐུལ་པ་ན་གོར་མེན་ཁོ་རང་མ་སྐུལ་པ་ན་ག་ཟུག་ཅིག་ན་དེ་ནི་དོ་མ་ན་སིང་གེ་ལ་ན་ཨི་བར་མི་ལ་ཕྱག་གོ་ཤ་སུ་མ་ཟ་རུ་ཏྲ་འདུག་ལེ། དག་ས་དཀའ་ངལ་ཡོད་དེ་ནི་ནོག་པ་ཡིན་ནང་ང་ཏང་ག་ལི་ཡོང་ཆ་ནང་དུ་ན་འགྲུལ་བིང་ལ་ཆ་ཆ་སི་ལམ་བོ་ང་ཏང་ཕྱག་གོ་ཤ་སུ་མ་ཁག་ཆེན་མོ་འདུག་ལེ། དག་ས་ཚག་པ་མ་ན་སྐྱོ་དང་མ་སྐྱོ་ཡ་ལེ། དེ་ནི་མ་ད་འགྲུལ་བིང་པ་འདི་ག་ད་ལིང་ཤེད་ལ་འདི་ནི་ག་སྐུ་རིམ་སྐྱོན་ཚང་ཡིན་ནོག་པ་ཁོང་ཨ་ན་ཁ་ཤག་སེ་སྐྱོ་དེ་ནོག་ལེ། འགྲུལ་བིང་ནི་ཁོང་སྤ་ན་དེ་བོ་མ་ན་ཁག་ཆེན་འདུག་ལེ། ཨི་བར་མི་ལ་ན་སྐྱེ་སེ་ཐོ་ལོ་དང་ཨི་སིང་གེ་ལ་ཕྱག་གོ་ཤ་མ་ཟ་རུ་ཏྲ་འདུག་ཡ་ལེ། དེ་ནས་དེ་ཀ་ལམ་བོ་ཞང་ཅན་ཅོ་གོ་ཤ་འདུག་ན་ཡིན་ནང་ཨ་ཁྱུ་པ་ལ་ངོས་པོ་འདི་འགྲུལ་བིང་སི་ངོས་པོ་འདི་བ་རི་འདི་ཡོམ་སེ་ན་ཨ་ད་བྲག་མང་པོ་ལོག་སེ་འདུག་ཡ་ལེ། དེ་ནས་ང་ཕྱག་གོ་ཤ་འདུག་ལེ། ཨི་ཅུ་ངོས་པོ་ན་ཕྱག་གོ་ཤ་འདུག་ལེ། བྲག་མང་པོ་མང་པོ་ལོག་སེ་འདུག་ལེ། དེ་ན་ང་ཏང་ག་རི་ཡ་ཨ་ཟུག་ཅིག་ཡ་ལེ། ཡ་ཏིང་ཞུ་ཡང་སྤེ་ར་མ་ན་ཁག་ཅན་ཅིག་ཅིག་དག་ས་ཨི་ཀེ་ན་ང་མཐོང་ཚེ་ལ་ང་ཏི་དགོན་པའི་ད་ག་ས་ཇེ་ནེ་ཊར་ཞིག་མེད། ཇེ་ནེ་ཊར་འདུག་ཇེ་ནེ་ཊར་རེད། དེ་ནས་འདུག་གི་ན་ལག་ཆེ་གེ་ལག་པ་ཡོད་མེད་ཀ། དགོན་པ་ན་ཡོང་པའི་ལག་པ་ཡས་པའི་ཀ་མ་ན་ཊ་ཝར་ཞིག་བདེ་མེད། སེར་པོ་དྲུད་མཁན་དམར་པོ་དྲུད་མཁན་དཀར་པོ་དྲུད་མཁན་ང་བདེ་མོ་ཚོར་པ་འོ་དོ་ཅི་ཕི་ཡ་ལངས་སོང་། ད་དོ་ཕོན་འགྲུལ་ཆ་སི་ཕི་ཡ་ནོ་ཤོད་ཕི་ཡ་ཀ་ལར་བཏང་སེ་ལངས་སོང་། འོ་དོ་ང་ཧེག་མ་གོ་པ་དག་ས་ང་ཏང་གཞུང་སེར་ཀ་རི་ལེ་ཏྲེན་གོ་ནར་གསུམ་ཞིག་སྤོ་སེ་སྐྱོད་ཚར་ཡ། ད་རུང་ཚུགས་པ་དོ་མ་འགྲུབ་པ་སང་ན་ཡང་ན་གོ་ནར་གོ་མཉམ་པོ་སྤོས་ཤེས་པིན་ན་བདེ་མོ་རིག་ཆ་ཆ་མེན་ནོ། འདུག་ཏན་ཏན་མོ་འདུག་མ་ན་ལངས་སེ་ཅས་པོ་ང་ཏང་དག་ས་འདི་ཀ་ཏན་ཏན་ཚང་མ་མི་ཚང་མ་ངོ་ནའང་ཡིན་ནོག་ལེ། ཚོར་རང་ཡིན་ནོག་ལེ། དེ་ནས་ཕོན་མི་འགྲུལ་ཆ་སྤེ་ཆ་སེ་མ་དཀའ་ངལ་ཆེན་མོ་ཡིན་ནོག། ཡིན་ནའང་4G་དེ་གོར་མེན་ནེ་མ་འདི་ཞག་སྔན་ན་ཡུ་ཊི་ལ་དྭགས་སེ་ན་ང་ཏང་4G་ས་ལེན་ཟེར་རིན་ཚིག་སྐྱོད་དེ་ནོག་པ། ཡིན་ནའང་དག་ས་ཚག་པ་མ་ན་4G་མ་ན་མ་ཡོངས་ལེ། མ་ཁྱོང་ཡང་མ་ཁྱོངས་ལེ། དེ་ནས་འདི་ལྟར་ཐུག་ཆ་སྤང་ཁྱོང་ཡང་མ་ཁྱོངས་ཏེ་དེ་བོ་ང་ཏང་སིང་གེ་ལ་ལོག་པ་མ་དཀའ་ངལ་ཆེན་མོ་འདུག་སྟེ་དེ་བོ་ལྷང་སེ་མ་ན་ཁོ་ཕན་ཐོགས་བྱུང་བ་མི་འདུག་ལེ། དེ་ཕོན་མ་འགྲུལ་སྤེ་ཀ་ཏང་ལྷང་སེ་ཅི་ཀེན་ལེ། འོ་དེ་པུ་ལ་འོ་དེ་ཕི་ཡ་ང་ཅིག་པ་ད་དྲི་བ་ཉེ་རང་ལེ། དག་ས་དེ་བོ་ལྷང་སེ་བོ་རེ་ན་མ་ན་ཅང་ཕན་ཐོགས་ཤིག་མ་འོང་ན་དེ་ནི་ལག་ལེན་ཅང་མ་འོང་ན་མ་ན་མ་ཕན་པ་དེ་ཕི་ཡ་དེ་ནི་ང་ཏང་ཡང་ཤེས་ཟེར་ན་ང་ཏང་འདུག་འགྲུལ་མི་ལུག་ཟེར་མཁན་པོ་ང་ཏང་མཁྱེན་ས་གསལ་པོ་སོང་སོང་ལིང་ཤེད་པ་སིང་གེ་ལ་ལོག་པ་ལ་སོང་ཨ། དེ་ཤེས་ཟེར་ན་མ་ཤེས་ཚུལ་བཏང་སེ་མཐོང་ནང་མ་མཐོང་མཁན་ཚོ་ཤེས་ཚུལ་འདུག་བཏང་སེ་མ་འགྲིག་པ་འགྲིག་ཆེ་ནོ་ང་བསམ་པའི་ནང་བསམ་ཚུལ་པོ་དེ་བོ་བྲིས་ཀྱིན་ཉེ་རང་། མཐོང་སེ་ནོ་མ་འགྲུལ་ཆ་པོ། ཡ་ཚོར་རེ་ནོག་མི་མཐོང་སེ་མི་འགྲུལ་ཆ་པོ་དེ་དོ་ནང་ད་ཅུབ་ཆ་སེ་མ་ཆེས་མཁན་ཚོ་སེ་ཤེས་སེ་ཅོ་སེ་ན་ད་དོ་ར་ཟེར་དགོས་ཤེས་མེད་ནོ་གཞུང་དཔོན་པོ། དོ་མ་ན་ད་ལྟ་འདི་ཞག་སྔ་ནང་ང་ཏང་མ་ན་སྔ་ནང་ཡུ་ཊི་ལ་དྭགས་ལ་ཞུས་སེ་ཡིན་ནོག་ལེ། དེ་རིང་ང་ཅག་ཡི་སིང་གེ་ལ་ལོག་པའང་4G་ཐུག་དགོས་ཤ་འདུག། ཡིན་ནའང་ཏར་ཁྱོང་དགོས་ཤ་འདུག་ཟེར་ཚེ་གི་ཞུས་སེ་ནོག། ཡིན་ནའང་དེ་ཡང་ན་རྟགས་ཤིག་མ་སལ་པ་ན་ག་ཟུག་ཅིག་ཁོང་རང་ག་ཟུག་ཅིག་ལུས་སེ་ནང་དེ་བོ་མ་ན་མ་ཁྱོང་ལེ། དག་ས་ཚག་པ་སྔ་ན་ཞུས་སེ་སྐྱོད་དེ་ཡིན་ནོག་ཡ་ལེ། དེ་བོ་ན་ང་ཏང་ཁྱོང་ཟེར་ཚེ་མ་ན་མ་ཁྱོང་ལེ། དེ་བོ་ང་ཏང་མ་ན་དེ་ག་ལྷང་སེ་བོར་ཤ་མ་ན་བདེ་མེད་ཡང་མི་འདུག་ལེ། ཕོན་མང་མ་འགྲུལ་པི་མ་ན། ཡིན་ན་ང་ཏང་འདི་ལུང་པ་ཐ་ཁོ་བའང་མ་དཀའ་ངལ་ཀུན་ཀུན་ན་མ་དཀའ་ངལ་ཡིན་ནོག་ལེ། ཅི་ཡ་ཟེར་བའི་ཡོང་ས་ན་ཕོན་མ་འགྲུལ་ན་སུ་ཅི་གར་ཚ་རེ་ལེ། མིན་དེ་ནས་དེ་བོ་ང་ཏང་ཡུ་ཊི་ལ་དྭགས་ལ་ཐུགས་རྗེ་ཆེ། ཅང་འདི་ག་མགྱོགས་པ་ན་མགྱོགས་པ་4G་ཐུག་ཆ་པོ་ལ་ཁྱོང་དགོས་ཤ་པོ་མ་ཁག་ཆེན་འདུག་ས་མ་ཡ་ལེ། ཡིན་ཡིན་རྟག་པ་ན། ཡ་ངས་ཆོ་ན་ཐུགས་རྗེ་ཆེ། གཞུང་སེར་ཁ་ལ་ཐུགས་རྗེ་ཆེ། ཡུ་ཊི་ལ་དྭགས་ལ་ཐུགས་རྗེ་ཆེ། དེ་ཡང་གང་ས་ར་སུ་ཡིན་ན་འདི་ཕོན་ནི་ཀ་དེ་ནི་མགྱོགས་པ་སང་མགྱོགས་པ་ཟར་ལོ་ཟར་ན་ནི་དེ་མ་ཟར་ན་ནི་ཁོ་ཚོ་སྤོར་དུ་ལྷང་སེ་བོར་པ་སང་ཁོ་འཐེན་ནི་མི་རྒྱ་ལ་དེ་ནི་ཅི་ཆོག་གོ། དེ་ནི་ཅི་ཆོག་ལེ། ཅང་མ་ཕན་ན་རེ། མ་ཕན་ནི་ཕོན་མ་འགྲུལ་ན། འོ་ན་འོ་ན། དེ་ཅི་ཞིག་མེད་ནི་ཅང་མ་ཕན་ན་རེ། ཡ་ཇུ་ཐུགས་རྗེ་ཆེ། ཡ་ཇུ་ལེ།